ܡܩܕܘܡ ܡܣܡܐ ܠܘܟܘܢ. ܩܐ ܩܫܐ ܐܚܪܢܐ ܠܐ ܩܝܡܝ، ܐܚܟܝ ܩܐ ܐܦܣܩܘܦ̈ܐ. ܐܢܐ ܐܚܘܢܐ ܙܥܘܪܐ ܕܟܠܘܟܘܢ. ܐܘܦ ܐܢܐ ܒܣܗܡܐ ܕܓܢܝ ܡܢ ܓܒܐ ܕܥܕܬܐ ܐܘܢܓܠܝܬܐ ܕܐܬܘܪ̈ܝܐ، ܡܕܘܥܐ ܝܘܢ ܚܕܘܬܝ ܒܐܗܐ ܚܙܘܩܝܐ ܦܛܪܝܪܟܝܐ ܕܛܘܒܬܢܘܬܐ ܡܪܝ ܠܘܝܣ ܪܦܐܝܠ ܣܟܘ ܩܕܡܝܐ، ܦܘܩܕܬܝ ܝܢܐ ܥܠ ܐܝܪܢ، ܚܕܐ ܚܕܘܬܐ ܓܘܪܬܐ ܝܠܗ، ܚܕܐ ܒܘܪܟܬܐ ܕܐܠܗܐ ܝܠܗ ܩܬܢ، ܩܐ ܟܠܢ، ܕܠܐ ܦܘܪܫܘܢܝܐ ܕܥܕܬ̈ܐ، ܕܠܐ ܦܘܪܫܘܢܝܐ ܕܫܡܢ̈ܐ، ܩܐ ܟܠ ܒܢܝ̈ ܡܠܬܢ، ܚܕܐ ܚܕܘܬܐ ܓܘܪܬܐ ܝܠܗ ܐܝܡܢ ܕܥܠܢܢ ܒܐܬܝܐ ܝܢܐ ܠܐܟܐ، ܣܓܒܘܪܢ ܝܢܐ، ܠܒܐ ܕܟܠܢ ܒܫܚܢܐ ܝܠܗ، ܗܝܡܢܘܬܐ ܕܟܠܢ ܒܩܘܝܐ ܝܠܗ، ܘܚܕ ܪܡܘܬܐ ܕܪܫܐ ܗܘܝܢ ܠܗ ܟܣ ܢܘܟܪ̈ܝܐ، ܟܣ ܐܚܪ̈ܢܐ ܚܬܘ̈ܬܢ ܐܚܘܢܘ̈ܬܢ ܒܗܝܡܢܘܬܐ ܐܝܟ ܐܪ̈ܡܢܝܐ، ܩܕ ܐܕܝܘܡ ܒܚܙܝܐ ܝܬܘܢ ܗܪ ܐܗܐ ܪܡܘܬܐ ܕܪܫܐ ܝܠܗ ܟܣ ܐܢܝ ܚܬܘ̈ܬܢ ܐܚܘܢܘ̈ܬܢ، ܐܗܐ ܛܝܦܐ ܩܕ ܐܢܝ ܙܐ ܕܝܢ ܡܫܝܚܝ̈ܐ ܝܢܐ، ܘܗܪ ܒܗܝ ܥܕܢܐ ܟܣ ܢܘܟܪ̈ܝܐ ܠܐ ܡܫܝܚܝ̈ܐ ܙܐ ܓܘ ܕܐܗܐ ܐܬܪܐ ܙܐ ܐܚܢܢ ܒܩܢܝܐ ܝܘܚ ܚܕ ܐܝܩܪܐ، ܚܕ ܫܡܐ، ܚܕ ܚܨܐ، ܚܕ ܚܝܠܐ ܦܪܝܫܐ، ܐܝܡܢ ܒܚܙܝܐ ܝܘܚ ܩܕ ܥܠܢܢ ܥܡܢ ܝܢܐ، ܣܓܒܘܪܢ ܝܢܐ، ܚܝܠܘܢܢ ܝܢܐ، ܒܟܠ ܚܕ ܣܗܡܐ ܗܘܝܐ ܝܢܐ ܚܕ ܚܨܐ ܩܬܢ. ܛܘܒܬܢܘܬܐ ܕܡܪܝ ܠܘܝܣ، ܐܝܡܢ ܦܝܫ ܠܗ ܓܘܒܝܐ، ܘܓܘ ܕܐܢܝ ܟܡܐ ܫܢ̈ܐ ܩܕ ܐܗܐ ܝܘܩܪܐ ܫܩܝܠܗ ܠܗ ܥܠ ܚܡܗ، ܗܡܫܐ ܩܐ ܟܠ ܚܕ ܡܢܢ ܗܘܝܐ ܝܠܗ ܚܕ ܛܘܦܣܐ، ܚܕ ܢܡܘܢܐ ܡܢ ܚܕ ܚܠܡܬܟܪ ܕܐܠܗܐ، ܚܕ ܪܘܫܡܐ ܕܡܫܝܚܐ ܦܪܘܩܢ ܥܠ ܦܬܐ ܕܐܗܐ ܐܪܥܐ ܒܦܘܠܚܢܐ. ܐܝܡܢ ܕܐܢܐ ܒܫܡܥܐ ܝܘܢ ܗܘܐ ܩܕ ܛܘܒܬܢܘܬܐ ܪܙܐ ܕܝܘܡܐ ܕܥܐܕܐ ܠܐ ܝܠܗ ܥܒܕܐ ܓܘ ܥܘܡܪܐ، ܠܐ ܝܠܗ ܥܒܕܐ ܓܘ ܒܓܕܕ، ܒܪܚܫܐ ܝܠܗ ܓܘ ܟܠ ܐܢܝ ܟܡܦ̈ܐ، ܓܘ ܟܠ ܐܢܝ ܕܘܟܢ̈ܐ ܩܕ ܒܢܝ̈ ܡܠܬܐ ܕܝܢ ܬܡܐ ܒܚܕ ܚܝܘܬܐ ܪܒܐ ܥܣܩܐ، ܒܟܬܘܢܝܬ̈ܐ، ܒܚܕ ܠܒܐ ܪܒܐ ܚܠܝܨܐ، ܫܒܝܩܐ ܒܝܬܝܗܝ، ܚܝܘܬܝܗܝ ܥܪܝܩܐ ܬܡܐ. ܘܛܘܒܬܢܘܬܐ ܬܡܐ ܒܪܚܫܐ ܝܠܗ ܨܠܘܬܐ ܕܥܐܕܐ ܥܒܕܐ ܝܠܗ ܩܬܝܗܝ، ܩܬܝܗܝ ܠܒܐ ܝܗܒܐ ܝܠܗ. ܐܝܡܢ ܒܫܡܥܐ ܝܘܢ ܩܕ ܗܪ ܐܢܝ ܟܡܦ̈ܐ، ܗܪ ܐܢܝ ܟܢܟܣ̈ܐ ܩܕ ܒܐܠܦ̈ܐ ܡܢܝܗܝ ܟܪܝ ܦܝܫܐ ܝܢܐ ܥܒܝܕܐ ܩܐ ܕܐܗܐ ܩܕ ܟܠܦܬܐ ܓܘܝܗܝ ܚܝܝ، ܘܡܢ ܫܡܫܐ، ܡܛܪܐ، ܡܢ ܟܠ ܚܕ ܡܢܕܝ ܦܝܫܝ ܢܛܝܪܐ، ܒܚܕ ܙܘܙܐ ܓܘܪܐ ܕܒܐܡܐ ܐܠܦ̈ܐ ܕܘܠܪ̈ܐ، ܩܕ ܒܐܘܪܚܐ ܕܛܘܒܬܢܘܬܐ ܘܐܚܪ̈ܢܐ ܫܘܬܐܣ̈ܐ ܡܫܝܚܝ̈ܐ، ܥܘܕܪܢܐ ܘܛܒܬܐ، ܐܢܝ ܦܝܫܐ ܝܢܐ ܡܘܪܝܙܐ. ܐܝܩܪܢ ܐܡܐ ܬܩܐ ܒܣܝܩܐ ܝܠܗ ܩܐ ܛܘܒܬܢܘܬܐ ܕܡܪܝ ܠܘܝܣ. ܘܪܒܐ ܒܚܕܝܐ ܝܘܚ ܚܕ ܗܕܟܐ ܒܒܐ ܓܘܪܐ ܪܘܚܢܝܐ ܐܝܬܠܢ، ܚܕ ܗܕܟܐ ܒܒܐ ܬܚܡܢܢܐ، ܚܕ ܗܕܟܐ ܒܒܐ ܣܢܕܢܐ ܘܗܝܪܢܐ. ܐܢܐ ܙܐ ܒܣܗܡ ܓܢܝ ܒܛܠܒܐ ܝܘܢ ܡܪܝܐ ܐܠܗܐ ܗܘܐ ܗܡܫܐ ܣܢܕܢܐ ܘܡܢܬܝܢܐ ܥܡ ܐܗܐ ܦܛܪܝܪܟܢ ܡܘܚܒܐ، ܘܐܢܝ ܝܘܡܢ̈ܐ ܐܗܐ ܚܙܘܩܝܐ ܕܦܛܪܝܪܟܐ ܠܐܝܪܢ ܗܘܐ ܒܘܫ ܙܘܕܐ ܡܢܬܝܢܐ، ܡܠܝܐ ܡܢ ܚܕܘܬܐ ܘܒܘܪܟܬܐ. ܗܘܝܬܘܢ ܒܣܝܡ̈ܐ ܪܒܐ.